ହ୍ୟାଲୋ ବାବୁ, ନନୀ, ଭାଇ, ବହେନ, ସଭେ କେନ୍ତା ଅଛ ସଭେ? Hope all is well. 10th July 2025 ର କରେଣ୍ଟ ଆଫେୟାର ଦେଖୁଁ। ନାଇଁ, ମତେ ସୋର୍ ଅଛେ କି 10th July ତ ଆଜି ଟାଇମ ନାଇଁ ସେ, ଆଜି ତ 14th July ହେଇଗଲାନ, but we are lagged behind 3 days. ଆଉ ସେ 3 ଡେ ର କରେଣ୍ଟ ଆଫେୟାର କେ ଆମେ ଗୋଟେ କରି କମ୍ପ୍ଲିଟ କର୍ମା। ସେଥିର୍ ଲାଗି ନଥିଙ୍ଗ should missing out. ଯଦି ଗୁଟେ ବି ମିସ୍ ହଉଛେ ବେଲେ we are lagging behind some other aspirants. ଆଉ କମ୍ପିଟେଟିଭ ଏକ୍ଜାମିନେସନ ର କଥା ତ ସଭେ ଜାନିଛୁ ଆମେ କି କମ୍ପିଟେଟିଭ ଏକ୍ଜାମିନେସନ ରେ ପ୍ରୋବ୍ଲେମ ଟା କାଣା ଏ କି ଆମକୁ ଗୁଟେ ର ଉପରେ ହିଁ ରହିବାର ଅଛେ ଅର୍ କେତେ ଜଣଙ୍କର ଉପରେ ହିଁ ରହିବାର ଅଛେ ବେଲେ ଯାଇକରି ଆମର ସିଲେକ୍ସନ କେ ଆମେ ସିକ୍ୟୋର କରି ପାରମା। ଠିକ ଅଛେ, 10th July ର କରେଣ୍ଟ ଆଫେୟାର ଦେଖୁଁ। Question number 1। Question number 1 ହେଲା, who can be referred as fugitive economic offender? Fugitive economic offender ବେଲେ ହେଲା, ଫୁଜିଟିଭ ବେଲେ ତ ଯିଏ ଭାଗି ଯାଇଛେ ଅର୍ ପଲେଇ ଯାଇଛେ, ଭାଗି ଯିବାରଟା, ପିଲା ଟୁକେଲ ଭାଗି ଯିବାରଟା ନାଇଁ, ସେ ଫୁଜିଟିଭ ବେଲେ କଣ୍ଟ୍ରି ରୁ ଭାଗି ଯିବାରଟା, ଦେଶ ନିକାଲା। ତ ଫୁଜିଟିଭ ବେଲେ ହଉଛେ ଭଗୋଡ଼ା, ଭଗୋଡ଼ା କେନ୍ତା କରି ଲେଖସନ୍? ହଁ, ଭଗୋଡ଼ା, ଇକୋନୋମିକ ଆର୍ଥିକ, ଆଉ ଅଫେଣ୍ଡର ବେଲେ ଅପରାଧୀ, ଅପରାଧୀ। ଏଟା ହଉଛେ ଭଗୋଡ଼ା ଆର୍ଥିକ ଅପରାଧୀ ଯିଏ, ସେ ହଉଛେ ଫ୍ୟୁଜିଟିଭ ଇକୋନୋମିକ ଅଫେଣ୍ଡର। ଆଉ ସେ ଫ୍ୟୁଜିଟିଭ ଇକୋନୋମିକ ଅଫେଣ୍ଡର ଆକ୍ଟ ଯେନ୍ଟା ଅଛେ, ସେ ଆକ୍ଟ ରେ ଲେଖା ହେଇଛେ କି ଯଦି ଇକୋନୋମିକ ଅଫେନ୍ସ 100 କରୋଡ଼ରୁ ଅଧିକା ଅଛେ, ତାକେ ଫ୍ୟୁଜିଟିଭ ଇକୋନୋମିକ ଅଫେନ୍ସ ବୋଲି କୁହାହେବା। ଆଉ ଫ୍ୟୁଜିଟିଭ ଇକୋନୋମିକ ଅଫେଣ୍ଡର ଆକ୍ଟ ରେ ସେ ପର୍ସନ କେ any court of law, any court of law on establishment of his or her crime, କି 100 କରୋଡ଼ ଟଙ୍କା ଧରିକରି ଆମର କଣ୍ଟ୍ରିରେ ଏବେ ଆଉ ନାଇଁ ରହେବାର ନ, ସେଥିରେ ସେ ଡିକ୍ଲେୟାର ହେଇଯିବା। ଆଉ ଡିକ୍ଲେୟାର ଯଦି ହେଇଗଲା ବେଲେ ସେଟାକେ ଯେନ୍ ବି ଇଣ୍ଟରନ୍ୟାସନାଲି ଯେନ୍ ବି କଣ୍ଟ୍ରିରେ ଅଛେ, ସେ କଣ୍ଟ୍ରିର ଯଦି ଲ ମେଣ୍ଡେଟ କରୁଥିବା କି ଇକୋନୋମିକ ଅଫେନ୍ସ ଗୁଟେ ବହୁତ ବଡ ହେନିୟସ କ୍ରାଇମ ଏ, ଯେନ୍ଟା ଆମର ଇଣ୍ଡିଆ ବାଗିର poor countries or economically weaker countries or developing countries ରେ ବହୁତ ଅଧିକା ମ୍ୟାଟର କରୁଛେ। ଆମର ପାଖେ ବହୁତ ଲୋକ ଅଛନ୍ ଏନ୍ତା ଖାଇ ଦେଇକରି ପଲଉଛନ୍। କାଏଁଥିର୍ ଲାଗି? ୱାର୍ଲଡ ୱାଇଡ ବହୁତ ଟେ କଣ୍ଟ୍ରି ଏନ୍ତା ଅଛେ ଯାହାର ଲାଗି କି ଇକୋନୋମିକ ଅଫେନ୍ସ ଏଟା ଗୁଟେ ଅଫେନ୍ସ ନାଇଁ ସେ, ଏଡେ ବଡ ଇଏ ନାଇଁ ସେ, ହଁ ଠକିଦେଲା ତ ଠକିଦେଲା ଟାଇପ ର ଏ, ଆଉ ସେମାନଙ୍କୁ ଫରକ ବି ନି ପଡେ, କାଏଁ ଯେ ବଡ ବଡ ଇକୋନୋମି ଏ। ଆଉ ଆମକୁ ବାକି ଫରକ ପଡୁସି 100 କରୋଡ଼ରୁ ଅଧିକା, ତ ଆମେ ଇ ନିୟମଟା ଧରିକରି ଆନଲା 2013 ରେ, ଠିକ ହେ। କ୍ୱେଶ୍ଚନ ନମ୍ବର 2 କେ ଦେଖୁଁ, the Andaman Islands are located. Andaman ଆଇଲ୍ୟାଣ୍ଡ କେନୁ ଅଛେ ବୋଲି କହୁଛେ। ଏଇଟା ହଉଛେ ଇଣ୍ଡିଆ ମ୍ୟାପ। ଇଣ୍ଡିଆ ମ୍ୟାପ ରେ ଯଦି ଇ ଜାଗା କେ ଦେଖମା ବେଲେ ଇନ chain of islands are there. ସେ ଚେନ୍ ଅଫ ଆଇଲ୍ୟାଣ୍ଡ ଟା ଗୁଟେ ହଉଛେ ଆଣ୍ଡାମାନ ନିକୋବର ଆଉ ଗୁଟେ ହଉଛେ ଲାକ୍ଷାଦ୍ୱୀପ। ଇଣ୍ଡିଆର ଇ ସାଇଡ ରେ, ଇଷ୍ଟର୍ନ ସାଇଡ ରେ ଅଛେ ଆଣ୍ଡାମାନ ନିକୋବର, ୱେଷ୍ଟର୍ନ ସାଇଡ ରେ ଅଛେ ଲାକ୍ଷାଦ୍ୱୀପ। ଇ କ୍ୱେଶ୍ଚନ ର ଆନ୍ସର କରବାର ଲାଗି ଆମେ ପହଲା ମ୍ୟାପ କେ ବନେଇ ଦଉଁ। ଏଟା ହେଇଗଲା ୱେଷ୍ଟର୍ନ ସାଇଡ, ଏଟା ହେଇଗଲା ଇଷ୍ଟର୍ନ ସାଇଡ, ଏଟା ହେଇଗଲା ନର୍ଦର୍ନ ସାଇଡ, ଏଟା ହେଇଗଲା ସାଉଦର୍ନ ସାଇଡ। ଇ ଯେନ୍ ଉପରେ ସମ୍ ନମ୍ବର ଅଫ ଆଇଲ୍ୟାଣ୍ଡ ଅଛେ, ସେଟାକେ ଆଣ୍ଡାମାନ ଆଇଲ୍ୟାଣ୍ଡ ବୋଲି କୁହାହେସି। ଆଉ ତଲେ ଯେନ୍ ନମ୍ବର ଅଫ ଆଇଲ୍ୟାଣ୍ଡ ଅଛେ, ସେଟାକେ ନିକୋବାର ଆଇଲ୍ୟାଣ୍ଡ ବୋଲି କୁହାହେସି। ଇ ଯେନ୍ ଆଣ୍ଡାମାନ ଆଇଲ୍ୟାଣ୍ଡ ଅଛେ, ଆଣ୍ଡାମାନ ଆଇଲ୍ୟାଣ୍ଡ ଟା north to the Nicobar Island ଅଛେ। ତ Andaman Island south to the Nicobar Island ବେଲେ ଇନ ଆଣ୍ଡାମାନ, ଇନ ନିକୋବର ଥିବାର କଥା। ତ north to the Nicobar Island ଅଛେ। ନିକୋବର ଆଇଲ୍ୟାଣ୍ଡ ର ନର୍ଦର୍ନ ସାଇଡ ରେ, ଏଇଟା ନର୍ଥ ନା, ତ ଏଇ ନର୍ଦର୍ନ ସାଇଡ ରେ ଅଛେ, ସାଉଦର୍ନ ସାଇଡ ଟା ହଉଛେ ନିକୋବର ଆଇଲ୍ୟାଣ୍ଡ। ସାଉଥ ଇଣ୍ଡିଆ ତଲେ ଅଛେ ଯେ ସେ ସାଉଥ ହେ, ଓସିଆନିଆ, ସାଉଦର୍ନ ଓସିଆନ ଏଟା ତଲେ ଅଛେ। ଠିକ ହେ। Then question number 3 is, the Order of Most Ancient Welchia Mirabilis, ଯେନ୍ ଆୱାର୍ଡ ଅଛେ, ସେ ଆୱାର୍ଡ ଟା କେନ୍ କଣ୍ଟ୍ରି ର ହାଇଏଷ୍ଟ ସିଭିଲିଆନ ଆୱାର୍ଡ ଏ ବୋଲି ପଚରୁଛେ। Highest civilian award of which of the following country? Recently Modi ଆଜ୍ଞା ଯାଇଥିଲେ ନାମିବିଆ, ପହଲା ଗଲେ ଘାନା, ଘାନାରେ ବି ଆୱାର୍ଡ ମିଲଲା, ଆର୍ଜେଣ୍ଟିନା, ଆର୍ଜେଣ୍ଟିନାର ବୁନସ୍ ଏରାଇସ୍ ରେ ତାଙ୍କୁ ସିଟି ର ବଡ ଆୱାର୍ଡ ସବକରନୁ ହାଇଏଷ୍ଟ ଆୱାର୍ଡ ମିଲଲା। ଏବେ ଆଇଲେ ନାମିବିଆ କେ, ଆଉ ସେ ନାମିବିଆରେ ବି ତାଙ୍କୁ ଆୱାର୍ଡ ମିଲଲା, ଯେନ୍ଟା କି the Order of Most Ancient Welwitschia Mirabilis। ଏଟା ହଉଛେ ମୋଦି ଆଜ୍ଞାଙ୍କର 27th international award, international award. ଖାଲି ଆୱାର୍ଡ ଉପରେ ହିଁ ଆୱାର୍ଡ ଛାପି ଛାପି ଚାଲିଛନ୍ ମିଷ୍ଟର ପିଏମ ମୋଦି, ଠିକ ଅଛେ। ନାମିବିଆ, ଆଉ ନାମିବିଆର ଆୱାର୍ଡ ହଉଛେ Order of the Most Ancient Welwitschia Mirabilis। Then question number 4 is, what is the name of first indigenously made or built diving vessel of Indian Navy? ଡାଇଭିଂ ଭେସେଲ। ଡାଇଭିଂ ଭେସେଲ ବୋଇଲେ କାଣା? ଗୁଟେ ଜାହାଜଟେ ଥିବା, ଆଉ ସେ ଜାହାଜରେ ଯେନ୍ଟା ୟୁଜ ହଉଥିବା ଯେନ୍, ସେ ଜାହାଜଟା ଡାଇଭ କରବାର ଲାଗି ବି ୟୁଜ ହଉଥିବା। ତାର ମିନିଂ ଏତ୍କି ଉଚା ବାଲା ଜାହାଜ ଥିଲେ ତ ଇନୁ କିଏ ଗୁଟେ ଡେଗେ ନାଇଁ ନା, ଡେଗଲେ ପାନିରେ ପଡଲା ଭିତରେ ପାର ହେଇଯିବା। ସେ ବି ସେ ଜାହାଜର ଏନ୍ତା ହେଇକରି ତଲେ ପୁରା ଏତ୍କି ଦୂର ତକ ରାସ୍ତା ଥିବା ଏନ୍ତା, ଆଉ ଇନ ଗୁଟେ ଏନ୍ତା ପ୍ଲାଟଫର୍ମଟେ ଥିବା, ସେନୁ ଡାଇଭ କରବେ। ଡାଇଭ କଲା ପରେ ସେ ହେବା। ଇନ ପ୍ରୋପେଲର ସବୁକେ ସେଫ୍ଟି କରି କରି ରଖା ହେଇଥିବା। ସେ ପ୍ରୋପେଲରଟା ଇ ଜାଗାରେ ଏନ୍ତା ଭିତରେ ହେଇକରି ଥିବା, ତ ସେ ଜାହାଜକେ ଆଗକେ ଠେଲବା। ତ ଏନ୍ତା ଟାଇପରେ ଥିସି ଡାଇଭିଂ ଭେସେଲ। ଆଉ ଇଣ୍ଡିଆନ ନେଭିର ପାଖେ ଗୁଟେ ବି ଡାଇଭିଂ ଭେସେଲ ଏବେ ତକ ନି ଥାଇ। ଫାର୍ଷ୍ଟ ଇଟା ଯେନ୍ ଡାଇଭିଂ ଭେସେଲ ବନାଲା ହିନ୍ଦୁସ୍ତାନ ସିପୟାର୍ଡ ଲିମିଟେଡ, ହିନ୍ଦୁସ୍ତାନ ସିପୟାର୍ଡ ଲିମିଟେଡ ଗୁଟେ PSU, shipyard limited ଗୁଟେ PSU ଏ ଅର୍ ପବ୍ଲିକ ସେକ୍ଟର ଅଣ୍ଡରଟେକିଂ ବାଲା କମ୍ପାନୀ ଏ। ଆଉ ସେ PSU ଯେନ୍ଟା ବନାଲା ଆଉ ବିଶାଖାପଟ୍ଟନମରେ ଇଣ୍ଡିଆନ ନେଭିକେ ହ୍ୟାଣ୍ଡ ଓଭର କଲା। ବିଶାଖାପଟ୍ଟନମର ଇଣ୍ଡିଆନ ନେଭିର ଯେନ୍ ଅଫିସିଆଲ ଅଛେ, ନାଭାଲ କମାଣ୍ଡ ଅଛେ, ବିଶାଖାପଟ୍ଟନମ ନାଭାଲ କମାଣ୍ଡ, ତାକେ ହ୍ୟାଣ୍ଡ ଓଭର କଲା। ଆଉ ସେ ହ୍ୟାଣ୍ଡ ଓଭରଟା ବନାଲା ଏଟାକେ first indigenously made diving vessel। ଏଟା ରେସ୍କ୍ୟୁ ପ୍ଲସ ଡାଇଭିଂ ଦୁଇଟା କାମ ଇତାର କରି ପାରବା। ଆମର ରେସ୍କ୍ୟୁ ପ୍ଲସ ଡାଇଭିଂରେ ବି ଇଣ୍ଡିଆନ ନେଭିକେ ସପୋର୍ଟ କରି ପାରବା। ଡାଇଭିଂ କେନ୍ଥିର ଲାଗି ଇମ୍ପୋର୍ଟାଣ୍ଟ? ରେସ୍କ୍ୟୁ ତ ଇମ୍ପୋର୍ଟାଣ୍ଟ ଆମେ ଜାନିଛୁ। ଡାଇଭିଂ କେନ୍ଥିର ଲାଗି important? Under water research, under water research କରବାରଟା। ଆଉ ସେ ଅଣ୍ଡର ୱାଟର ରିସର୍ଚ୍ଚରେ ଇଣ୍ଡିଆ ବହୁତ ଲ୍ୟାଗିଂ ବିହାଇଣ୍ଡ ଏ ଅର୍ ଏ ଲେଗ ବିହାଇଣ୍ଡ ଏ। ତ ଇଣ୍ଡିଆରେ ଅଣ୍ଡର ୱାଟର ରିସର୍ଚ୍ଚଟା ବହୁତ ଅଧିକା ପ୍ରମୋଟ କରବାର କଥା। Deep C diving rescue operation କରବା, ଏନ୍ତା ଟାଇପର ଯେନ୍ ଅପରେସନ ଅଛେ, ସେଟା ବହୁତ କମ ନେଭି, ଯେନ୍ଟା କି US ନେଭିର ପାଖେ ଅଛେ, ଫ୍ରାନ୍ସର ପାଖେ ଅଛେ ଆଉ ଚାଇନାର ପାଖେ ଅଛେ। ଆଉ ହେ ତିନିଟା ନେଭିରେ ଇଣ୍ଡିଆନ ନେଭି ବି ଏବେ ଆଡ୍ ହେଲା, ଯେନ୍ କି ଡାଇଭିଂ ଭେସେଲକେ ଗୁଟେ ହୋଲ୍ଡ କରସି। ଠିକ୍ ହେ। କ୍ୱେଶ୍ଚନ ନମ୍ବର 5, ଦ ପରଖ ରାଷ୍ଟ୍ରୀୟ ସର୍ବେକ୍ଷଣ, ପରଖ ରାଷ୍ଟ୍ରୀୟ ସର୍ବେକ୍ଷଣ ଯେନ୍ଟା, ହେଟା କିଏ କଣ୍ଡକ୍ଟ କରସି ଅର୍ ଡନ୍ ବାଇ ହୁମ୍ ବୋଲି କରି ଲେଖୁଛେ। ସେ ଯେନ୍ ଡନ୍ ବାଇ ହୁମ୍‌ର ଆନ୍ସର ହଉଛେ NCERT। NCERT ବୋଇଲେ ହଉଛେ ନ୍ୟାସନାଲ କାଉନସିଲ ଫର, ଜାନିଛୁ ତ ଆମେ ଏଟା, National Council for Education Research and Training, Education Research and Training ବୋଲି କରି NCERT ଗୁଟେ ଏଷ୍ଟାବ୍ଲିଶ ହେଇଛେ ମିନିଷ୍ଟ୍ରି ଅଫ ଏଜୁକେସନର ଅଣ୍ଡରରେ। ଆଉ NCERT is the nodal agency of ପରଖ ରାଷ୍ଟ୍ରୀୟ ସର୍ବେକ୍ଷଣ। ଆଉ ଏଟାକେ NEP 2020, NEP, National Education Policy, ସେ 2020ରେ ଯେନ୍ଟା ଲଞ୍ଚ ହେଇଥିଲା, ସେ ନ୍ୟାସନାଲ ଏଜୁକେସନ ପଲିସି 2020ରେ ଏଟାକେ କମ୍ପଲସରିଲି ମ୍ୟାଣ୍ଡେଟ କରାହେଲା ଯେ ତମେ ପରଖ ରାଷ୍ଟ୍ରୀୟ ସର୍ବେକ୍ଷଣ ବଲବାର ଗୁଟେ ଆନୁଆଲ ସର୍ଭେ ଅର୍ ଆନୁଆଲ ଯେନ୍ଟା ନ୍ୟାସନାଲ ଆଚିଭମେଣ୍ଟ ସର୍ଭେ ଥିଲା ଆଗ ତାର, ନ୍ୟାସନାଲ ଆଚିଭମେଣ୍ଟ ସର୍ଭେ ଥିଲା। ଆଉ ଏଟା କମ୍ପଲସରି ନାଇଁ ଥାଇ, ଆଚିଭମେଣ୍ଟ ସର୍ଭେ ସବୁ ବର୍ଷ କମ୍ପଲସରିଲି ନାଇଁ କରା ହଉଥାଇ। ଏବେ NCERTକେ ମ୍ୟାଣ୍ଡେଟ କରା ହେଇଯାଇଛେ ଅର୍ ଦିଆ ହେଇଯାଇଛେ ଡ୍ୟୁଟି କି NEP 2020ର ଅଣ୍ଡରରେ ତମେ ପରଖ ରାଷ୍ଟ୍ରୀୟ ସର୍ବେକ୍ଷଣ କରବ ଏକା। ଏଥିରେ ସେ ପରଫରମାନ୍ସ ଆନାଲିସିସ୍ କରସି ଏଜୁକେସନାଲ ଇନଷ୍ଟିଟ୍ୟୁସନ ମାନକର। ଆଉ ଏବେ ଯେନ୍ଟା ଟପରେ ଅଛନ୍ ଏଜୁକେସନାଲ ଇନଷ୍ଟିଟ୍ୟୁସନ ମାନକର ଭିତରେ, ସେ ଏଜୁକେସନାଲ ଇନଷ୍ଟିଟ୍ୟୁସନ ମାନକର ଭିତରେ ପଞ୍ଜାବ ଗୁଟେ ନୂଆ ପ୍ଲେୟରଟେ ଏଣ୍ଟ୍ରି କରିଛେ, ଆଉ ର୍ୟାଙ୍କ 1ରେ କେରଲା ତ ବହୁତ ଦିନ ଅଛେ ଏକା, କେରଲା ଆଉ ପଞ୍ଜାବ, ଆଉ ଲାଷ୍ଟ ର୍ୟାଙ୍କ ମାନକୁ ବିହାର ପ୍ଲେ ଅଛି। ଠିକ ଅଛି। Then question number 6 is, which day Dharmachakra Pravartan Divas was commemorated or is commemorated? ଯାହା ବି, ଧର୍ମଚକ୍ର ପ୍ରବର୍ତ୍ତନ ଦିବସ ବୋଇଲେ କାଣା ହେ? ଧର୍ମଚକ୍ର ପ୍ରବର୍ତ୍ତନ ଦିବସ ଯେନ୍ଟା, ଏଟା ବୁଦ୍ଧିଜମର ସାଙ୍ଗେ ରିଲେଟେଡ ହେଇକରି ଥିବା। ତ କରୁ କିଏ ଥିବା? କରୁଥିବା International Buddhist Council or Confederation, International Buddhist Confederation ଯେନ୍ଟା କି IBC ବୋଲି ଇନ ସର୍ଟରେ କୁହା ହେସି, ସେ କଣ୍ଡକ୍ଟ କରସି। ଆଉ ସେ ଯେନ୍ ଧର୍ମଚକ୍ର ପ୍ରବର୍ତ୍ତନ ଦିବସ ଅଛେ, ଯେନ୍ ଡେକେ ସେଲିବ୍ରେଟ କରାହେସି, ହେଟା ହଉଛେ 10th July. 10th ଜୁଲାଇରେ କାଣା ହେଇଥିଲା କି ଲର୍ଡ ବୁଦ୍ଧ ଯେନ୍ଟା ହେ ସାରନାଥରେ ଫାର୍ଷ୍ଟ ଟାଇମର ଲାଗି ହ୍ୱିଲକେ ଟର୍ନ କରିଥିଲେ। ଆଉ ସେ ହ୍ୱିଲକେ ଯେନ୍ ଟର୍ନ କରାହେଇଥିଲା, ସେ ହ୍ୱିଲର ଟର୍ନରେ ଧମଟା ଯେନ୍ତା ପାଞ୍ଚଟା ତାକର ଇଏ ଥିଲା କି ରାଇଟ, କାଣା କାଣା, ସେ ଯେନ୍ ପାଞ୍ଚଟା ଜିନିଷ ଥିଲା, ସେ ପାଞ୍ଚଟା ଜିନିଷ ସବୁ ରଖବାରଟା ଇମ୍ପୋର୍ଟାଣ୍ଟ ବେଶୀ ନାଇଁ ସେ। ଆର୍ଟ ଆଣ୍ଡ କଲଚରରେ ଇମ୍ପୋର୍ଟାଣ୍ଟ ହେ, ଇହାଦେ ଇମ୍ପୋର୍ଟାଣ୍ଟ ନାଇଁ ସେ, ଛୋଟ ଏକ୍ଜାମରେ ହେନ୍ତା ହିଁ ନାଇଁ ପଡ଼େ। 10th ଜୁଲାଇକେ ସୋର ରଖମା, ଠିକ୍ ହେ। Then Question number 7, which of the following option best describes battery passport scheme? Union government ର କାଣା ଗୁଟେ ନୂଆ ସ୍କିମ୍ ଟେ ଆମେ ନ୍ୟୁଜ ପେପର ରେ ପଢ଼ବାର୍ ଲାଗି ମିଲଲା। ସେ ସ୍କିମ୍ ର ନାଁ ହଉଛେ battery passport scheme. Battery passport scheme ବୋଇଲେ କାଣା? ଯେନ୍ ବ୍ୟାଟେରୀ ମାନେ ଅଛେ, ଆମେ ଯେନ୍ ଭେହିକିଲ ରେ ବ୍ୟାଟେରୀ ଲଗଉଛୁଁ ଅର ଲିଥିୟମ ଆୟନ ବ୍ୟାଟେରୀ ଅଛେ, ସେ ଲିଥିୟମ ଆୟନ ବ୍ୟାଟେରୀର ଗୁଟେ ଡିଜିଟାଲ ଇମ୍ପ୍ରିଣ୍ଟ ଟେ ପ୍ରିପେୟାର କରବାରଟା, ଆଉ ସେଥିରେ ଗୁଟେ QR code ରଖବାରଟା, ଆଉ ଚିପ୍ ଟେ ଲଗାବାରଟା, ଯେନ୍ ଚିପ୍ ଅର QR code ରେ କି ସେ ବ୍ୟାଟେରୀ କେନ୍ ଓନର କେ ଆସାଇନ କରାହେଇଛେ, ଆଉ just like Aadhaar card for battery, Aadhaar card of battery ବୋଲିକରି କୁହା ହେଇପାରବା। ଏଟା କେନ୍ ଓନର କେ ଆସାଇନ କରାହେଇଛେ, ସବୁ ଜିନିଷ, ଇନଫରମେସନ ସେ ବ୍ୟାଟେରୀରେ ଏମ୍ବେଡେଡ ହେଇକରି ହିଁ ଥିବା। ତ battery having chip is the right answer battery passport scheme ରେ, ଠିକ୍ ହେ। Who is the current chairman of NCSC? NCSC ଯେନ୍ଟା National Commission of Scheduled Caste, ସେଟା ଗୁଟେ କନଷ୍ଟିଟ୍ୟୁସନାଲ ବଡି ହେ, କନଷ୍ଟିଟ୍ୟୁସନାଲ ବଡି ହେ। ଆଉ ସେ କନଷ୍ଟିଟ୍ୟୁସନାଲ ବଡି ଯେନ୍ଟା NCSC ର ସାଙ୍ଗେ NCST ବି ଆଡ୍ ହେଇଥିଲା, 2003 ରେ ଆସିଥିଲା 89th constitutional amendment act. ଆଉ ସେ 89th constitutional amendment act ରେ ଇ ଦୁଇଟା ଅଟୋନୋମସ ବଡି କେ ବନା ହେଲା। ତାର ଯେନ୍ chairman, vice chairman, chairman and other members, vice chairman and other members, ଯେତେଟା ତାର ମେମ୍ବର ଅଛନ୍, ସେମାନେ ଆପଏଣ୍ଟେଡ ହେସନ୍, appointed by president, appointed by president for a fixed tenure, by president for a fixed tenure. President direct ଆପଏଣ୍ଟ କରସନ୍, ଫିକ୍ସ ଟେନ୍ୟୁର ଥିସି ତାକର 3 ଇୟର୍ସ ର ଲାଗି। ଆଉ ସେ 3 ବର୍ଷ ଟେନ୍ୟୁର ଭିତରେ ସବୁ ବର୍ଷ ତାଙ୍କୁ ଗୁଟେ ଗୁଟେ ରିପୋର୍ଟ, ସିଡ୍ୟୁଲ କାଷ୍ଟ ର ଆଉ ସିଡ୍ୟୁଲ ଟ୍ରାଇବ ର, NCST ର ରିପୋର୍ଟ ସବମିଟ କରବାର ଲାଗି ଥିସି। ତ କରେଣ୍ଟଲି ଯେନ୍ ସିଡ୍ୟୁଲ କାଷ୍ଟ ଅର NCSC, National Commission of Schedule Caste ର ଚେୟାରମ୍ୟାନ ଅଛନ୍, ସେ ଚେୟାରମ୍ୟାନ ର ନାଁ ହେଇଗଲା କିଶୋର ମଖୱାନା। ପଚରେଇ ପାରବା ଏକ୍ଜାମିନର, NCST ର ଚେୟାରମ୍ୟାନ କିଏ? NCST ର ଚେୟାରମ୍ୟାନ ହେଇଗଲେ, ଆକ୍ଚୁଆଲି ରେ ଅଫିସିଆଲି ତ ତାର ୱେବସାଇଟ ରେ ଚେୟାରମ୍ୟାନ ର ନାଁ ମେନସନ ନାଇଁ କରାହେଇ, ଚେୟାରମ୍ୟାନ ର ନାଁ ମେନସନ ନାଇଁ କରାହେଇ, ବଟ୍ ସେ ଚେୟାରମ୍ୟାନ ଟା ଥିଲେ, ମୁଇଁ ଯେତକି ଦୂର ତକ ସୋର କରି ପାରୁଛେଁ, ସେ ଚେୟାରମ୍ୟାନଙ୍କର ନାଁ ଥିଲା ଆସ୍ଥାନା ଗୁଟେ, ଆସ୍ଥାନା କେନ୍ତା କାଣା ଗୁଟେ, ମୁଇଁ କହିଦେମି ଖାଲି, ସୋର ନାଇଁ ପଡ଼ବାର ଆଜିକା, ଆଉ ସର୍ଚ୍ଚ କରି କରି କହିବାର ଲାଗି ହେତକି ଟାଇମ ନାଇଁ ନ। ଠିକ୍ ହେ, then question number 9 is, which article, again Indian NCSC ର କଥା, which article of Indian Constitution says about NCSC? କାଏଁଥିର୍ ଲାଗି ଦୁଇଥର ନ୍ୟୁଜ ରେ ହେଲା, ଦୁଇଟା କ୍ୱେଶ୍ଚନ ଆମେ ବନାଲା, କି NCSC ଯେନ୍ଟା National Commission for Schedule Caste, ସେ ରିପୋର୍ଟ ସବମିଟ କରିଛେ, annual report to the president, to the president for the year 2024। 2024 ର National Commission, sorry, Schedule Caste ମାନଙ୍କର ଯେନ୍ ଏଇଟା ଅଛେ, ଇଣ୍ଡିଆରେ ତାକର ଷ୍ଟାଟସ ଅଛେ, ସେ ତାର କେ ନେଇକରି ରିପୋର୍ଟ ଯେନ୍ଟା, ଏଟା ପ୍ରେସିଡେଣ୍ଟ ଦ୍ରୌପଦୀ ମୁର୍ମୁ କେ ତାକର ଅଫିସ ରେ ସବମିଟ କରିଛେ କମିଶନ। ଆଉ ସେ ଯେନ୍ କମିଶନ ଅଛେ, ସେ କମିଶନ ଏଷ୍ଟାବ୍ଲିଶ ହେଇଥିଲା ଅଣ୍ଡର ଆର୍ଟିକଲ 338। NCSC ଟା ହଉଛେ ଆର୍ଟିକଲ 338। ଏବେ କ୍ୱେଶ୍ଚନ ଏକ୍ଜାମିନର ପଚରେଇ ପାରବେ କାଣା, NCST ର ଆର୍ଟିକଲ କାଣା ହେ? NCST or National Commission of Scheduled Tribe ର ଆର୍ଟିକଲ ହଉଛେ 338A। 338 କେ ଏକା ସୋର ରଖୁ, ଦୁଇଟା କନଷ୍ଟିଟ୍ୟୁସନାଲ ବଡି, ଗୁଟେ 338 ରେ NCSC establish ହେଇଛେ, ଆଉ 338A ରେ NCST establish ହେଇଛେ, ଦୁଇଟା। ହେଥିର୍ ଲାଗି କୁହା ହେଲା ଯେ ମାନେ କନଷ୍ଟିଟ୍ୟୁସନାଲ ବଡି ଏ, ଆଉ ତାକର ନାଁଟା କନଷ୍ଟିଟ୍ୟୁସନ ଅଫ ଇଣ୍ଡିଆରେ ମେନସନ ହେଇକରି ଅଛେ, ଠିକ୍ ହେ। Question number 10 is the Seine River recently seen in news located at? Seine River କେନ ଅଛେ ବୋଲି କହୁଛେ। Seine ଗୁଟେ one of the most important river of France, ଯେନ୍ ରିଭର କି 1991 ରେ ୟୁନେସ୍କୋ ରେକଗ୍ନାଇଜଡ କଲା ତାକେ ୱାର୍ଲଡ ହେରିଟେଜ ସାଇଟ ର ହିସାବେ। ଆଉ ୱାର୍ଲଡ ହେରିଟେଜ ସାଇଟ ଲିଷ୍ଟ ରେ ସେଟା କାଏଁଥିର୍ ଲାଗି ଥିଲା? ଇ ରିଭର ଅଲମୋଷ୍ଟ 777 କିଲୋମିଟର ବାଲା ଲମ୍ବା ଏ, ଆଉ ପେରେନିଆଲ ରିଭର ଏ, ମାନେ ବର୍ଷ ସାରା ପାଏନ୍ ଥିବା, ବର୍ଷ ସାରା ପାଏନ୍ ଥିବାର ରିଭର ଏ, ପାଏନ୍ ଥିବାର ରିଭରକେ ଆମେ କହେସୁଁ ପେରେନିଆଲ ରିଭର। ଆଉ ସେ ପେରେନିଆଲ ରିଭରଟା ହଉଛେ ଫ୍ରାନ୍ସରେ ଅଛେ। ଆଉ ଫ୍ରାନ୍ସର ଯେନ୍ ଇନଲ୍ୟାଣ୍ଡ ୱାଟର we ଅଛେ, ଇନଲ୍ୟାଣ୍ଡ ୱାଟର we ଅଛେ, ସେ ଇନଲ୍ୟାଣ୍ଡ ୱାଟର ୱେର ପାଖାପାଖି 50%ର ଗୁଡ୍ସର ଟ୍ରାନ୍ସପୋର୍ଟେସନ ଯେନ୍ଟା, ଗୁଡ୍ସର ଟ୍ରାନ୍ସପୋର୍ଟେସନ ଯେନ୍ଟା, ହେଟା ସେନ୍ ରିଭର ହିଁ ହୋଲ୍ଡ କରସି ଅର୍ କଣ୍ଡକ୍ଟ କରସି। ଏବେ ଆମେ ନ୍ୟାସନାଲ ୱାଟର we authority ଯେନ୍ଟା ଆମେ NWA, National Waterway Authority of India, ଆମର ଇଣ୍ଡିଆରେ ୱାଟର ୱେକେ ବନାବାରଟା ଷ୍ଟାର୍ଟ କରିଛେ। ୱାଟର ୱେ ବନିଗଲେ କାଣା ହେବା? ଯେନ୍ ରୋଡ ଇନଫ୍ରାଷ୍ଟ୍ରକ୍ଚର ଅଛେ, ସେ ରୋଡ ଇନଫ୍ରାଷ୍ଟ୍ରକ୍ଚରକେ ଲୋଡ କମିଯିବା, ରୋଡ ଇନଫ୍ରାଷ୍ଟ୍ରକ୍ଚରକେ ଲୋଡ କମିଯିବା, ଯେତେବେଲେ ୱାଟର ୱେ ଇଣ୍ଡିଆରେ ହେଇଯିବା। ଫ୍ରାନ୍ସ ମାନେ ବହୁତ ଆଗରୁ ଏକା ଇଣ୍ଡଷ୍ଟ୍ରିଆଲ କଣ୍ଟ୍ରି ଯାନ୍, ହେଥିଲାଗି ସେମାନଙ୍କର ନୁ ୱାଟର ୱେ ବହୁତ ଆଗରୁ ଡେଭଲପ ହେଇକରି ଅଛେ। ତ ସେନ୍ ରିଭର ହେଥିଲାଗି ବହୁତ ଅଧିକା ଇମ୍ପୋର୍ଟାଣ୍ଟ ହେ ଫ୍ରାନ୍ସର ଇକୋନୋମିର ଲାଗି। ଠିକ ଅଛେ, ତ 10ଟା କ୍ୱେଶ୍ଚନ ଆଜି ପାଇଁ ଏତିକି। ଆଉ 11 ତାରିଖର ଯେନ୍ କ୍ୱେଶ୍ଚନ ଅଛେ, ସେ କ୍ୱେଶ୍ଚନ ଆମେ କରି ବହୁତ ଜଲଦି ପହଞ୍ଚୁଛୁ ଆପଣମାନଙ୍କର ନିକେ। ଠିକ ଅଛେ, ଧନ୍ୟବାଦ।